ພໍ່ໃຫຍ່ເສຍຫຼຽງຂ້າງບ້ານເພິ່ນກຳລັງຫັນກົກໄມ້ລົງຊິເອົາໄປຖິ້ມທົ່ງນາ. ຍາຍສາແດງລາວກໍແລ່ນໂມກໂກກເມກເກກມາຫ້າມເອົາໄວ້. ໄມ້ທ່ອນນີ້ຢ່າເອົາໄປຖິ້ມເດີ ດຽວຂ້ອຍຊິຂໍຊະດອກ. ລາກໄມ້ມາແລ້ວ ລາວກໍເອົາມາຖິ້ມປຸກໄວ້ໜ້າບ້ານ. ຫຍິບເລື່ອຍໄຟຟ້າຂະໜາດມິນິຂຶ້ນມາແລ້ວທຳການຫັນເອົາກິ່ງທີ່ລາວຫຼຽວເບິ່ງແລ້ວມັນບໍ່ງາມອອກໄປ. ບາດນີ້ຍາຍສາແດງລາວກໍເວົ້າພຶມໆພຳໆຢູ່ຜູ້ດຽວວ່າ ໂອ້ ໄມ້ຜັກຕິວນີ້ມັນກໍງາມຄືກັນຕົວະນີ້ ພໍແກະປຽກອອກແລ້ວກໍຜິວສວຍຢູ່ຕົວະລະ. ແກະປຽກອອກລຽບຮ້ອຍແລ້ວ ບາດນີ້ເອົາເຄື່ອງເຈຍຂຶ້ນມາແລ້ວທຳການຝົນເອົາໝ່ອງທີ່ມັນມີຕະປຸມຕະປຳອອກ. ດຽວບໍ່ວ່າຈັ່ງຊັ້ນ ເວລາຈັບເວລາບາຍ ມັນອາດຈະເຮັດໃຫ້ສຽນປັກມືກໍເປັນໄດ້. ເອົາລໍ້ຢາງລົດຍົນຂຶ້ນມາແລ້ວທຳການໃຊ້ໄມ້ກົມໆທັບລົງໄປ. ຈາກນັ້ນທຳການຍິງສະກູອັດເຂົ້າໄປອີກລອບໜຶ່ງ. ຕັ້ງໄມ້ຜັກຕິວຂຶ້ນຊະແລ້ວກໍທຳການປະສົມປູນເທທັບລົງໄປ ເພື່ອເຮັດເປັນຖານເປັນແທ່ນໃຫ້ມັນມີຄຸນນະພາບ. ໃນລະຫວ່າງທີ່ຖ້າໃຫ້ປູນມັນແຫ້ງ ເຈ້ສາແດງລາວກໍບໍ່ລີລາ ທຳການເອົາສະແລັກຂຶ້ນມາ ເລີ່ມທຳການບັນເລງທາລົງໄປໃນຕົ້ນຜັກຕິວ ເພື່ອໃຫ້ມັນມີຄວາມເງົາງາມ. ຫຍິບໄມ້ແປໆຂຶ້ນມາ ແລ້ວກໍທຳການໃຊ້ກາວຕິດລົງໄປທີ່ຕົ້ນຜັກຕິວ. ບາດນີ້ກໍເອົາຫີນຂາວໆມາເທລົງໄປເທິງລໍ້ຢາງ. ໃນຊ່ວງເວລາຕໍ່ມາ ເຈ້ລາວກໍໄດ້ເອົາເຊືອກຂຶ້ນມາ ແລ້ວເລີ່ມພັນໄປທີ່ຕົ້ນຜັກຕິວ ແລະກໍລໍ້ຢາງ. ຈາກນັ້ນກໍທຳການເອົາດອກໄມ້ມາຕິດໄວ້ເພື່ອປະດັບປະດາໃຫ້ມັນມີຄວາມສວຍງາມ. ເອົາຕະແກງພັດລົມເກົ່າໆຂຶ້ນມາ ແລ້ວທຳການທາສີ ແລະກໍທຳການໃສ່ເຊືອກພັນທັບໄວ້ອີກລອບໜຶ່ງ. ຕິດຫຼອດໄຟຫຳໝູເຂົ້າໄປ ແລ້ວກໍທຳການເອົາໄປແຂວນໄວ້ທີ່ງ່າຜັກຕິວ. ຕ້ອງຍອມຮັບໃນຝີມື ແລະ ຄວາມຄິດສ້າງສັນຂອງເຈ້ສາແດງອີ່ຫຼີ. ໃນໄລຍະເວລາແຄ່ບໍ່ເຖິງເຄິ່ງມື້ ເຈ້ລາວກໍສາມາດປ່ຽນໄມ້ຜັກຕິວທີ່ເຂົາກຳລັງຊິເອົາໄປສຸມຖິ້ມ ໃຫ້ກາຍເປັນໂຄມໄຟທີ່ແບບສວຍງາມແບບມີລະດັບ. ຖ້າແມ່ນເວົ້າເຖິງຄວາມສວຍງາມ ແລະ ຄວາມຄິດສ້າງສັນ ຜົນງານຊິ້ນນີ້ ທ່ານຜູ້ຊົມຊິໃຫ້ຜ່ານບໍ່ນໍຄັບ?